ཡ་ཀ་ས་ཇུ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་མདང་ང་ཏང་སྟོན་པ་ཐུབ་པའི་དབང་པོའི་མཛད་རྣམ་མི་ནང་ནེ་ཏེ་ནེ་བདུན་ཕྲག་བཞི་པའི་གནས་སྐབས་པ་ཏེ་ནེ་དག་ས་ང་ཏང་བྱང་ཆུབ་སྐུའི་ལྗོན་ཤིང་ད་ཡོད་དེ་ནོག་པ་ལེ། བོ་དྷི་བྲྀཀྵ། ད་ཏེ་ཀ་ནེ་ང་ཏང་མདང་བདུན་ཕྲག་ཏེ་ནེ་ང་ཏང་བཞི་པའི་གནས་སྐབས་པོ་ཞུས། འོ་ད་ཏེ་ནེ་ད་བདུན་ཕྲག་ཏེ་ནེ་ལྔ་པའི་གནས་སྐབས་པའི་ནང་ང་ཏེ་ནེ་དག་ས་ང་ཏང་ད་སྟོན་པ་ཐུགས་རྗེ་ཅན་ནི་ཅི་མཛད་ཀྱག། འོ་ན་ཏེ་ནེ་ཏེ་སྐོར་ལ་ང་ཏང་ཙ་པིག་ཞིག་ཞུ་ན། འོ་ད་བདུན་ཕྲག་ལྔ་པ་ཧ་ལ་ལེ། ད་བདུན་ཕྲག་ལྔ་པ་ཏེ་ནེ་སྐྱོད་དེ་དུས་སུ་ཏེ་ནེ་དག་ས་ང་ཏང་མཆོད་རྟེན་ད་དག་ས་མཆོད་རྟེན་ད་ང་ལ་མཆོད་རྟེན་མེད་དེ་ནོག་པ། དག་ས་ཏེ་ནེ་མཆོད་རྟེན་ནི་ཏེ་ནེ་ཤར་ཕྱོགས་ལ་ཏེ་ནེ་ང་ཏང་གྱེན་ནེ་ཐུར་ལ་ང་ཏང་ཙ་པིག་ཨ་བོ་ཕྱོགས་ནེ་བབས་ཏེ་སྐྱོད་ད་ཅིག་ནང་ཏེ་ནེ་རྡོ་རིང་ཅིག་ཧ་ལ་རྡོ་རིང་ཅིག་མཇལ་རྒྱུ་ཡོད་དེ་ནོག། ད་དེང་སང་དག་ས་ང་ཏང་ཨ་ལེ། འོ་ཏེ་རྡོ་རིང་ཅིག་མཇལ་རྒྱུ་ཡོད་དེ་ནོག་ཧ་ལ། ཏེ་རྡོ་རིང་ངི་ཏེ་ནེ་ཐ་མ་ནེ་འགྲམ་པོ་ནེ་ཏེ་ནེ་ཡང་རྡོ་ལེབ་ཅིག་གི་ཁེ་ཏོག་ག་ཏེ་ནེ་ང་ཏང་ཏེ་ཁེ་ཏོག་ག་ཅིག་བྲིས་མཛད་དེ་ཡོད་ཀྱག། ད་ཁ་བྱང་ཅིག་ཙོགས་ཤིག་ཧ་ལ་ལེ་བྲིས་མཛད་དེ་ནོག། ཏེ་བྲིས་ཏེ་ཡོད་ཁན་བོ་འོ་ད་ཏེ་བོ་ཨིན་ཞུ་བ་ནོག་ཧ་ལ། ད་ཏེའི་སྟེང་ང་ཏེ་ནེ་ང་ཏང་ཅི་བྲིས་ཏེ་ཡོད་ཀྱག་ཞུ་ན། འོ་ད་ཨཱཇ་པཱལ་ཞུས་ཏེ་ཧ་ལ། ཨཱཇ་པཱལ་ཏེ་ནེ་ནག་རོ་དྷ་ཊི་རི་ཞུས་ཏེ། ད་འོ་ད་ཏེ་བོ་ང་ཏང་ད་ཨཱཇ་པཱལ་ནག་རོ་དྷ་བྲྀཀྵ་ཡ་དག་ས་ད་ང་ཏང་ཨིན་ཇི་ནང་ང་ང་ཏང་ཊི་རི་བྲིས་མཛད་དེ་འདུག་ག། ཏེ་ཀ་ལེ་ང་ཏང་ཚང་མས་མཇལ་ལིན་ཡོད་དེ་ནོག། ཨཱཇ་པཱལ་ནག་རོ་དྷ་ཞུས་ཏེ་བྲྀཀྵ་ཧ་ལ་ལེ་ཡ་ཊི་རི་ཧ་ལ་ཡ་ལྕང་མ་ཧ་ལ་ལེ། ད་ཏེ་བོ་ཏེ་ནེ་ང་ཏང་ཅི་ཨིན་ཀྱག་ཞུ་ན། འོ་ད་ཏེ་ནེ་དག་ས་འོ་ཏེ་ཤིང་ཅིག་ཨིན་ནོག་ཧ་ལ་ལེ། འོ་ད་ཏེ་བོ་ཏེ་ནེ་ང་ཏང་ཅི་ཞུ་ཏེ་ན་ཤིང་ཏེ་ནེ་ནག་རོ་དྷ་ར་ཏེ་ནེ་ཤིང་ནག་རོ་དྷ་ཞུས་ཏེ་ཤིང་ནག་རོ་དྷ་ར་སྐྱོང་ཞུས་ཏེ་ད་ཏེ་བོ་འོ་ཏེ་དོན་དག་པོ་སྟོན་ཀྱག་ཧ་ལ་ལེ། ད་དཔེར་ན་དག་ས་ང་ཏང་ཅི་ཞུ་ཀྱག་ཞུ་ན་འོ་ཏེ་ང་ཏང་ཤིང་ཧ་ལ་ལེ། དག་ས་ང་ཏང་ཤིང་ནག་རོ་དྷ། ཏེ་ནེ་ཡ་ནི་ཤིང་ནག་རོ་དྷ་བོ་ང་ཏང་ཤིང་ནག་རོ་དྷ་ཏེ་ནེ་ར་སྐྱོང་ཞུས་ཏེ། འོ་ད་ད་ཅི་མོལ་ཏེ་ནོག་ཟེར་ན། ད་ཏེ་བོ་ཀ་ཏེ་ནེ་ཨཱཇ་པཱལ་ཞུ་ཁན་བོ་ང་ཏང་དག་ས་ཅི་ཧ་གོ་ཀྱག་ཟེར་ན། ཏེ་ནེ་ཨཱཇ་པཱལ་ཞུ་ཁན་བོ་ཏེ་ནེ་ང་ཏང་ད་ར་ཧ་གོ་ར་ཧ་ལ་ལེ། ར་ཞུ་ན་ང་ཏང་ཅི་ཟེར་ནོག་ཟེར་ན་ར་མ་ནེ་ཏེ་ནེ་ང་ཏང་ར་མ་ཧ་གོ་ཀྱག་ད་ར་ཧ་ལ་ལེ། འོ་ད་ཏེ་སྐབས་སུ་ཏེ་ནེ་ཏེ་ཀ་ཏེ་ནེ་ང་ཏང་ར་དང་ལུག་གི་ཏེ་ནེ་ཁོ་རང་ཅི་ག་ཙོགས་ད་ར་དང་ར་མ་ལུག་ཞུ་ཅེས་མེད་ན་འོ་ཏེ་ར་བོ་ཧ་གོ་གོས་ཟེར་ཀྱག་ད། ད་ཅི་ཞུ་ན་ཀ་ཏོ་འོ་ཏེ་ཨཱཇ་པཱལ་ཞུ་ཁན་བོ་ཏེ་ནེ་ང་ཏང་ར་མ་ཡ་ནི་ར་ཧ་གོ་གོས་ཟེར་ཀྱག། ར་མ་ཧ་གོ་གོས་ཟེར་ཀྱག། ཏེ་ནེ་པཱལ་ཞུ་ཁན་ནི་ང་ཏང་སྐྱོང་པའི་དོན་དག་ནོག་ལེ། པཱལ་ང་ཏང་པཱ་ལན་པོ་ཤན་ཞུ་ཅེས་མེད་ན་སྐྱོང་བ། སྐྱོད་ཚ་ད་པཱ་ལན་པོ་ཤན་ཟེར་ཏེ་ཏེ་ནེ་ར་སྐྱོང་ཟེར་ཏེ་ཧ་ལ་ལེ། འོ་ད་ར་སྐྱོང་ཞུ་ཁན་བོ་ཏེ་ནེ་ང་ཏང་འོ་ད་ཏེའི་ནང་ནའང་ཏེ་ནེ་ང་ཏང་དག་ས་འདུག་ག་ལེ། དག་ས་ཅི་ཞུ་ནོག་ཨཱཇ་པཱལ་ནིག་རོ་དྷ་ཧ་ལ་ལེ། རིག་ནིག་རོ་དྷ་ཞུ་ན་ཏེ་ནེ་ང་ཏང་ཤིང་ནག་རོ་དྷ་ཏེ་ནེ་ར་སྐྱོང་ཟེར་ཏེ་ཏེ་བོ་ཧ་གོ་ཀྱག་ཞུ་ནོག་ཧ་ལ་ལེ། ད་ཞུ་ཅེས་སི་དོན་དག་པོ་ཏེ་ནེ་ཨཱཇ་པཱལ་ཞུ་ཁན་བོ་ཏེ་ནེ་ར་ལུག་སྐྱོང་བའི་ཏེ་ཀ་སྔན་མ་བདེན་པའི་ད་ར་ལུག་གི་ཏེ་ནེ་ས་ན་ཞིག་ཏེ་ཀ་ཏེ་ནེ་ར་མ་ཏེ་ནེ་ང་ཏང་སྐྱང་སེ་ར་མ་ཚང་མ་ཏེ་ཀ་བོར་སེ་ཏེ་ནེ་ན་ཞིག་ཨིན་ཀྱག་ཞུ་ནོག་ཧ་ལ་ལེ། འོ་ད་ཏེ་ནེ་དག་ས་ཨཱཇ་པཱལ་ལི་དོན་དག་པོ་མ་ཏེ་འོ་ཏེ་ན་རང་ཨིན་ནོག་ཧ་ལ་ལེ། ད་སྐྱོད་པ་སང་འོ་ཏེ་ཨཱཇ་པཱལ་ཏེ་ནེ་ནིག་རོ་དྷ་ཏེ་ནེ་བྲྀཀྵ་ཤི་མདུན་ལ་ཡ་ནི་ཤིང་ནག་རོ་དྷ་ར་སྐྱོང་ངི་མདུན་ལ་ཏེ་ནེ་ད་བདུན་ཕྲག་ལྔ་པའི་གནས་སྐབས་སི་ནང་ཏེ་ནེ་སྟོན་པ་རྫོགས་པའི་སངས་རྒྱས་ཏེ་ནེ་བཅོམ་ལྡན་འདས་ཏེ་ཀ་བཞུགས་པ་ཨིན་གསུང་ང་ནོག་ད་ལེ། བཞུགས་ཏེ་ཏེ་བཞུགས་སེ་གནས་སྐབས་པ་ཏེ་ནེ་ང་ཏང་ཅི་སྐྱོད་ཀྱག་ཞུ་ན་འོ་ད་ཏེ་ནེ་ང་ཏང་བདུད་སྡིག་ཅན་ད་ང་ལ་ཡང་བདུད་ང་ཏང་ཏེ་བདུད་བཏུལ་ལེ་མཛད་པ་ཟ་ནེ་ཞིག་ཏེ་ནེ་དག་ས་ང་ཏང་སངས་རྒྱས་སེ་ཏེ་ནེ་ང་ཏང་ཐོ་རངས་སུ་བདུད་བཏུལ་ཟེར་ཏེ་ཧ་ལ་ལེ། སྲོད་ལ་བདུད་བཏུལ། ཐོ་རངས་སུ་མངོན་པར་རྫོགས་པ་སངས་རྒྱས་ཟེར་སྲོད་ལ་བདུད་བཏུལ། འོ་ནའོ་ཏེ་ནེ་ཡང་ང་ཏང་བདུད་སྡིག་ཅན་ཡང་སྐྱར་ཏེ་ནེ་བཅོམ་ལྡན་འདས་ཡ་ནི་ང་ཏང་སྟོན་པའི་ཏེ་ནེ་སྐུ་མདུན་ལ་ཡོངས་ཏེ་ཏེ་ནེ་སྟོན་པ་ཅི་ཞུས་ཀྱག་ཞུ་ན་འོ་ད་སྟོན་པ་ཉེ་རང་ མངོན་པར་རྫོགས་པ་སངས་རྒྱས་ཏེ་ཨིན་ནོག། ད་སངས་རྒྱས་ཚར་ཏེ་ནོག། ཨིན་ན་ཡང་ཏེ་སོང་པ་སང་ད་ཉེ་རང་ཏེ་ནེ་མྱ་ངན་ལས་འདས་པའི་ཏེ་ནེ་དུས་སླེབས་ཏེ་ཨིན་ནོག་ཧ་ལ་ལེ། ཟེར་ཏེ་དག་ས་ང་ཏང་སུའི་ཏེ་ཟེར་ཀྱག་ཞུ་ན་འོ་ད་བདུད་སྡིག་ཅན་ནི་ཏེ་ནེ་སྟོན་པ་ཏེ་ཙོགས་པོ་ཞུས་ཀྱག་ཟེར་ནོག་ཧ་ལ་ལེ། སྐྱོད་པ་སང་ད་ཏེ་ནེ་དག་ས་ཏེ་ནེ་ད་ཉེ་རང་ད་ཏེ་ནེ་སྐུ་མྱ་ངན་ལས་འདས་པའི་ཏེ་ནེ་དུས་ལ་སླེབས་ཏེ་ནོག། ད་མྱ་ངན་ལས་འདས་དགོས་ཤེས་ཨིན་ནོག་ཞུས་ཏེ་ད་ཏེ་ནེ་སྟོན་པ་ཞུ་ཡ་ཅིག་ནང་ཏེ་ཁར་ཏེ་ནེ་སྟོན་པས་ཅི་གསུངས་ཀྱག་ཞུ་ན་ཨ་ནི་སྡིག་ཅན་ང་ཏེ་ནེ་མྱ་ངན་ལས་འདས་སའི་དུས་ད་རུང་མ་སླེབས་པ་ཨིན། ཅི་ཡ་ཟེར་ན་འོ་ད་གནས་བརྟན་དང་འོ་ད་ཏེ་ནེ་གནས་བརྟན་ཆེན་པོ་ཏེ་ནེ་ཏེ་བོ་ནང་བཞིན་གྱི་ཏེ་ནེ་འདུལ་བ་ཞུ་ཁན་དང་ཏེ་ནེ་སྦྱངས་པ་དང་ཏེ་ནེ་གསལ་བ་དང་ཏེ་འོ་ཏེ་ཙོགས་སི་ད་རུང་འཁོར་ཏེ་ཟུག་ང་མ་བྱུང་ང་ཡོད་ཧ་ལ་ལེ། ད་རུང་ཡང་ངའི་སངས་རྒྱས་དང་ཆོས་དང་དགེ་འདུན་ནི་དགྲ་ད་རུང་དགྲ་ཟེར་ན་ད་ང་ཏང་ད་དགྲ་ཙོགས་པོ་ད་རུང་མེད་པ་ཨིན་ཧ་ལ། དགྲ་ད་རུང་ཏེ་ཟུག་གི་དགྲ་ཙོགས་ཏེ་ནེ་མེད་དེ་ནོག། དགྲ་ཞུ་ན་ང་ཏང་ད་སྐད་ཙོགས་པོ་མེད་དེ་ནོག། ཏེ་ན་ནང་བཞིན་གྱི་ཏེ་ནེ་འཁོར་རྣམ་པ་བཞི་པོའང་ད་རུང་འབྱུང་ཅེས་ཧ་ལ་ད་རུང་འབྱུང་ཅེས་ཨི་ཟུག་ག་འབྱུང་དགོས་ཤེས་ཡོད་ཀྱག་པ་ད་རུང་ཏེ་འབྱུང་མ་ཚར་ར་ཨིན་ཧ་ལ་ལེ། ད་ཁོང་ཏེ་ནེ་འབྱུང་ཚར་བའི་རྗེས་སུ་ཏེ་ནེ་དག་ས་ང་ཏང་ད་ཅི་ཞུ་ནོག་ཟེར་ན་གནས་བརྟན་དང་གནས་བརྟན་ཆེན་པོ་དང་ད་ཏེ་ན་ཙོགས་ལ་ང་ཏང་ཏེ་ནེ་འདུལ་བ་དང་སྦྱངས་པ་དང་ཏེ་ནེ་གསལ་བ་ཞུ་བ་ཙོགས་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་སངས་རྒྱས་དང་ཆོས་དང་དགེ་འདུན་ནི་ཏེ་ནེ་དགྲ་ཚང་མ་སྐྲག་སྟེ་སྟིང་ནེ་ཡ་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་འཁོར་རྣམ་པ་བཞི་འབྱུང་ད་རུང་མ་བྱུང་ང་ཡོད། ཏེ་ནེ་འབྱུང་སྟེ་སྟིང་ནེ་ཏེ་ནེ་འབྱུང་ཚར་ཏེ་སྟིང་ནེ་ཏེ་ནེ་ང་མྱ་ངན་ལས་འདས་པའི་ཨིན་མོལ་ཏེ་ཏེ་ནེ་དག་ས་བདུད་སྡིག་ཅན་ལ་ཏེ་བོ་ཏེ་ནེ་སྟོན་པས་གསུངས་ཀྱག་ཞུ་བ་ནོག་ཧ་ལ། ཏེ་ཟུག་གསུངས་ང་ཏེ་ནེ་ཏེ་ཟུག་གསུངས་ཏེ་ཡོང་དུས་ཏེ་ནེ་ང་ཏང་བདུད་སྡིག་ཅན་ཁོ་རང་པ་ཏེ་ནེ་ཡིད་ཕམ་སྟེ་པ་སེམས་པ་ཕམ་སྟེ་ལོག་སྟེ་ཁོ་རང་སོང་ཀྱག་ཟེར་ནོག། ཆ་ཅིག་ནང་ཏེ་ནེ་བདུད་སྡིག་ཅན་ལ་ཏེ་ནེ་བུ་མོ་གསུམ་ཡོད་ཀྱག་ད་ལེ། ཏེ་བུ་མོ་གསུམ་པོ་པ་ཏེ་ནེ་ཁོང་ངི་ཨ་བ་ད་མ་ནེ་བདེན་པའི་ཐང་པ་ཕམ་སྟེ་ཏེ་ནེ་མ་ནེ་གདོང་ཚང་མ་མ་ནེ་པ་ད་ང་ཏང་པ་ཏེ་ནེ་པ་ཏེ་ཅི་ཞིག་ཆོག་ད་ང་ཏང་ནང་ང་ཚེར་ཁན་ཙོགས་དང་ཏེ་ནེ་བདེན་པའི་པ་སྐྱོ་མོ་ན་ཡོད་དེ་སྐྱོ་མོ་ན་ཡོད་ད་མཐོང་སྟེ་ཏེ་ནེ་དག་ས་ང་ཏང་ཨ་བ་ཁོང་ར་བདུད་སྡིག་ཅན་ལ་ཏེ་ནེ་དྲིས་ཀྱག་ཟེར་ནོག་བུ་མོ་གསུམ་གྱི། ཀ་བོ་ཏེ་ནེ་བུ་མོ་གསུམ་གྱི་མིང་ང་ཏེ་ནེ་ཅིག་ཅིག་ག་ཏེ་ནེ་ང་ཏང་ཏན་ཧ་ཟེར་ཁན་ཅིག་ཅིག་ག་ཏེ་ཨར་ཏི་ཟེར་ཁན་ཅིག་ཅིག་ག་ར་ག་ཟེར་ཏེ་ཏེ་བོ་ཏེ་ནེ་ང་ཏང་དག་ས་ལ་དྭགས་སི་སྐད་ཏེ་ན་ཞུ་ན་ཏེ་ནེ་དགའ་མ་ཟེར་ཁན་དང་མི་དགའ་མ་ཟེར་ཁན་དང་སྲེད་མ་ཟེར་ཏེ་གསུམ་ཡོད་ཀྱག། ཁོང་གསུམ་ཀས་ཏེ་ནེ་བདུད་སྡིག་ཅན་ནི་ཁོང་ཡ་ཨ་བའི་ཏེ་ནེ་སེམས་སྐྱོ་མོའི་ནང་མཐོང་སྟེ་ཏེ་ནེ་ཅི་ཅོས་ཀྱག་ཟེར་ཨ་བ་ཏེ་ནེ་ད་ཅི་སོང་ཟེར་ཡིན་ཏེ་ཅི་ཡ་ཅིག་ནང་ཏེ་ནེ་བདུད་སྡིག་ཅན་ནི་ཏེ་ནེ་སྟོན་པའི་ཀ་ཟུག་ཏེ་ནེ་གསུང་ང་མཛད་དེ་གནས་ཚུལ་ཚང་མ་ཤད་ད་ཅིག་ནང་ཏེ་ནེ་བུ་མོ་གསུམ་ཀ་པ་བདེན་པ་ད་ཨ་བ་རང་ཨི་ཀ་དུག་ཧ། ཏེ་ནེ་ང་ཞ་ད་ཏེ་ནེ་སྟོན་པའི་མདུན་ལ་སོང་སྟེ་ཏེ་ནེ་ང་ཞའི་ད་སྟོན་པ་ཕམ་ཅུག་ཨིན་ཟེར་ཅིག་ནང་ཏེ་ནེ་འོ་ཏེ་བུ་མོ་གསུམ་ཀ་སོང་སྟེ་ཏེ་ནེ་ད་གླུ་དང་རྩེ་སའི་སྒོ་ནེ་ཏེ་ནེ་འདྲ་མི་འདྲ་མི་འདྲ་ཏེ་ནེ་རྣམ་འགྱུར་ད་ཨི་ཟུག་ག་སྟན་ཅེས་སི་ཏེ་ནེ་ཐབས་མཛད་ཀྱག། ད་མ་མི་འདྲ་མི་འདྲ་ཏེ་འོ་ནེ་བུ་མོ་ནེ་ཅོ་བ་ཅིག་ནང་འོ་ད་ཏེ་ནེ་སྟོན་པའི་ཏེ་ནེ་མཐུ་དང་ནུས་པ་བའི་བཞག་སྟེ་ཏེ་ནེ་བུ་མོ་གསུམ་ཀ་ཅང་ཁོ་རང་ཅོ་ཐབས་བྲལ་ཏེ་བུ་མོ་གསུམ་ཀའང་ཏེ་ནེ་ལོག་སྟེ་ཏེ་ནེ་སྟོན་དག་ས་ཁོ་རང་གུན་ནི་གནས་ལ་ལོག་སྟེ་ཡོངས་ཀྱག་ཞུ་ཡ་ནོག། འོ་ད་ཏེ་ནེ་ནང་བཞིན་ཅིག་ཏེ་ནེ་ང་ཏང་དག་ས་ད་ཏེ་ཞུ་ཡ་ནོག་པ་ལེ། ནི་དཱ་ན་ཀ་ཐ་ཞུས་ཏེ་དག་ས་ང་ཏང་སྐྱེས་རབས་སི་ནང་ཏེ་ནེ་ཡང་གསུངས་པ་ནང་བཞིན་ལ་ཏེ་ནེ་ང་ཏང་དག་ས་སྟོན་པ་ཏེ་ནེ་དག་ས་ང་ཏང་ཤིང་ནྱ་གྲོ་དྷ་ར་སྐྱོང་ངི་མདུན་ལ་བཞུགས་སའི་དུས་སུ་ཏེ་ནེ་བྲམ་ཟེ་ཞིག་ཡོད་ཀ་ལ། ང་ཏང་བྲམ་ཟེ་བྲཱ་མན་ཞུ་ཅེས་མེད་ན། བྲམ་ཟེ་ཏེ་ནེ་ཧུང་ཧུང་ཧུང་ཟེར་ཁན་ཞིག་ཏེ་ནེ་སྟོན་པའི་སྐུ་མདུན་ལ་ཡོངས་ཏེ་ཧ་ལ་ལེ། ཏེ་ནེ་སྟོན་པ་དྲི་བ་ཞིག་ཏེ་ནེ་མཛད་ཀྱག་ཞུ་རུག་པ། ཏེ་ནེ་བྲམ་ཟེ་ཟེར་ཁན་བོ་ཏེ་ནེ་ཀ་ཟུག་ཞིག་ག་ཟེར་ར་ནོག་ཟེར་ཨིན་ཅིག་ནང་ད་ཏེ་བྲམ་ཟེ་བོའི་ཏེ་ནེ་སྟོན་པ་ཞུ་ཅིག་ནང་ཏེ་ནེ་སྟོན་པའི་ཧ་ལ་ལེ། བྲམ་ཟེ་ཟེར་ཁན་བོ་ཏེ་ནེ་རིགས་ཀྱི་སྒོ་ནེ་ཡོང་ང་མ་ནོག། ཏེ་ནེ་སྐྱེ་བའི་སྒོ་ནེ་ཡོང་ང་མ་ནོག། ཏེ་ནེ་ང་ཏང་རིགས་དང་རུས་ཟེར་ཅེས་མེད་ན་རུས་ཀྱི་སྒོ་ནེ་ཡོང་ང་མ་ནོག། ཏེ་བོ་ནང་བཞིན་ཏེ་ནེ་རལ་པ་ཡོད་ཁན་ཞིག་ག་ཏེ་ནེ་བྲམ་ཟེ་ཟེར་ར་མ་ནོག། ཏེ་ནེ་བྲམ་ཟེ་ཟེར་ཁན་བོ་ནི་ཏེ་ནེ་བདེན་པ་ད་ང་ཏང་ཞུ་ན་སྡིག་པ་ཡོངས་སུ་སྤངས་ཏེ་ཧ་ལ་ལེ། སྡིག་པ་ཡོངས་སུ་སྤང་ཁན་ཅིག་ག་ཏེ་ནེ་ང་ཏང་བྲམ་ཟེ་ཟེར་ར་ནོག་ཟེར་ཏེ་ད་ཏེ་ཟུག་ག་ཏེ་ནེ་སྟོན་པའི་གསུང་ང་མཛད་ཀྱག། ཡང་ཏེ་བོ་ནང་བཞིན་ཅིག་ཏེ་ནེ་བྲམ་ཟེ་ཟེར་ཁན་བོ་ཏེ་ནེ་སྐྱེ་བའི་སྒོ་ནེ་ཡོང་ང་མ་ནོག། ད་ཅིའི་སྒོ་ནེ་ཡོང་ང་ནོག་ཟེར་ན་འོ་ད་བྲམ་ཟེ་ཟེར་ཁན་བོ་ཏེ་ནེ་ཡོན་ཏན་གྱི་སྒོ་ནེ་ཡོང་ང་ནོག་ཟེར་ར་ཏེ་ནེ་ང་ཏང་ཟེར་ཨིན་ཅིག་དང་། འོ་ད་ཏེ་ནེ་དག་ས་ང་ཏང་ཏེ་རྡོ་ལེབ་བི་སྟེང་ང་ཏེ་ནེ་བྲིས་ཏེ་དག་ས་ཡོད་དེ་ནོག་ང་ཏང་ལེ། སྐྱོད་པ་སང་འོ་ད་སྟོན་པ་ཐུགས་རྗེ་ཅན་ཏེ་ནེ་བདེན་པའི་ད་དག་ས་བདུན་ཕྲག་ལྔ་པའི་གནས་སྐབས་པ་འོ་ད་ཏེ་ནེ་བདེན་པ་ད་བདུད་སྡིག་ཅན་གྱི་མ་བཟོད་ད་ཏེ་ནེ་བདེན་པའི་ཡང་སྟོན་པ་འོ་ཟུག་ཏེ་ནེ་དྲི་བ་མང་པོ་ཞིག་མཛད་ཀྱག། ཏེ་ནང་འོ་ཏེ་བྲམ་ཟེ་ཞུ་ཁན་ནི་དོན་དག་པོ་ད་འོ་ཏེ་བདུན་ཕྲག་བདུན་པའི་གནས་སྐབས་པ་ཏོག་ཨིན་ནོག་ཞུ་ནོག། འོ་ད་ཏེ་ནེ་ང་ཏང་དག་ས་བདུན་ཕྲག་ལྔ་པའི་གནས་སྐབས་པ་ཧེ་ལེ། འོ་ད་ཏེ་ནེ་བདུན་ཕྲག་དྲུག་པའི་གནས་སྐབས་པ་ཏེ་ནེ་ང་ཏང་དག་ས་ཀླུའི་རྒྱལ་པོ་བཏང་བཟུང་ཞུ་ནོག་པ། ཀ་བོ་ང་ཏང་མུ་ཅ་ལིན་ད་ཞུ་ཅིག་ནང་འོ་ད་ཏེའི་སྐོར་བོ་ང་ཏང་ད་ཐོ་རེ་ཏེ་ནེ་བདུན་ཕྲག་དྲུག་པ་དང་བདུན་པ་གཉིས་ཀའི་ཏེ་ནེ་ང་ཏང་གནས་སྐབས་པོ་ཐོ་རེ་ཞུ་ཨིན། འོ་ད་བདུན་ཕྲག་དྲུག་པའི་གནས་སྐབས་པ་ཀླུའི་རྒྱལ་པོ་བཏང་བཟུང་བའི་ཏེ་ནེ་མུ་ཅ་ལིན་དའི་ཏེ་ནེ་སྟོན་པ་ཏེ་ནེ་པ་ད་བདེན་པའི་ད་དག་ས་ཞབས་ཕྱི་ཞུ་ཁན་དང་ཏེ་ནེ་བདུན་ཕྲག་བདུན་པའི་ཏེ་ནེ་གནས་སྐབས་པ་ཏེ་ནེ་ཚོང་དཔོན་ག་གོན་དང་བཟང་པོ་ཏེ་ནེ་ཏ་པ་སུ་ནང་བ་ལི་ཀ་གཉིས་ཀྱིས་ཏེ་ནེ་སྟོན་པ་བཅོམ་ལྡན་འདས་ལ་ཏེ་ནེ་དག་ས་ང་ཏང་ད་སྦྱིན་པ་ཞུ་ནང་མི་རུག་ད་ཏེ་ནེ་འདོན་ཐང་ཕུལ་ཁན་ནི་སྐོར་བོ་ཏེ་ནེ་བདུན་ཕྲག་བདུན་པའི་གནས་སྐབས་པ་ཡོང་ཅེ་ནོག། འོ་ད་ཏེའོ་ཏེ་ནེ་ཅི་ཨིན་ཀྱག་ཞུ་ན་འོ་ད་ཏེ་ནེ་ང་ཏང་བདུན་ཕྲག་བདུན་ཟེར་ཏེ། དག་ས་ང་ཏང་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་སུ་ལ་བསྟན་ཀྱང་གོ་བར་མི་ནུས་པ། མི་སྨྲ་ནགས་དང་རབ་ཏུ་གནས་པར་བྱ། མོལ་ཏེ་འོ་ཏེ་བདུན་ཕྲག་བདུན་པོ་ཏེ་ནེ་ཏེ་ཟུག་ག་ཏེ་ནེ་བཞུགས་དགོས་ཤེས་སི་མ་དགོས་པ་རྒྱུ་མཚན་ཏེ་ནེ་མ་མང་པོ་ཞིག་ཡོད་ཀྱག་གསུང་ང་ནོག། འོ་ད་ཏེའོ་ནང་ཙོགས་ལ་དག་ས་ང་ཏང་ཏེ་ནེ་ང་ཏང་མི་གྲོངས་ཏེ་སྟིང་ནའང་ཏེ་ནེ་བདུན་ཕྲག་བདུན་མོལ་ཏེ་ཞག་49 ང་ཏང་བར་དུ་ཏེ་ནེ་དག་ས་ང་ཏང་དགེ་བ་དང་ཏེ་ནེ་སྨོན་ལམ་དང་ཏེ་ནེ་ཞབས་བརྟན་དང་ཏེ་ཟུག་མང་པོ་སྒྲུབ་ཅེས་སི་ཏེ་ནེ་ཅིག་ཡོད་ཀྱག། འོ་ད་ཏེ་གཉིས་ལ་ཏེ་ནེ་བདེན་པའི་མ་བདེན་པའི་ད་པད་འོ་ཏེ་སྟོན་པའི་དག་ས་ང་ཏང་བདུན་ཕྲག་བདུན་ནི་ཀ་ནེ་ཏེ་ནེ་ཨའོ་ཨིན་སྔགས་སི་ཐོག་ནེ་ཏེ་ནེ་ཏེའོ་ཨིན་མོལ་ཏེ་ད་ཏེ་ཟུག་མང་པོ་ཡོད་ཀྱག། ད་ཏེ་ངས་འཕྲོས་ལ་ཞུས་དང་སྟེ་སྐྱོད་པ་འོ་ཏེའོ་དང་མ་ནེ་འབྲེལ་བ་མང་པོ་ཞིག་ཡོད་དེ་ནོག། སྐྱོད་པ་ད་ང་ཏང་དག་ས་ཡི་སྟོན་པའི་ཏེ་ནེ་སྟོན་པ་ཐུགས་རྗེ་ཅན་གྱི་མཛད་རྣམ་ཡང་ནེ་ཏེ་ནེ་ང་ཏང་འོ་ཏེ་བདུན་ཕྲག་བདུན་ཡང་ནེ་ཏེ་ནེ་བདུན་ཕྲག་དག་ས་ང་ཏང་ལྔ་པའི་གནས་སྐབས་པོ་ཞུས་ཚར། འོ་ད་ཏེ་ནེ་བདུན་པ་དང་ཏེ་ནེ་དྲུག་པ་དང་བདུན་པ་ང་ཏང་ཐོ་རེ་ཞུ་ཅེས་ཞུ་ཨིན། ད་དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།